ຄື ເບິ່ງໝໍ້ເຂົ້າເດີຫຼ້າເດີ ຍຸອຸ້ຍແດ່. ໂອ້ຍ ດີໃຈນຳ ດີໃຈນຳ. ໂອ້ຍ ເປັນຕາຊິບໍ່ລອດແທ້ບັນໄດເພິ່ນນະ. ໂອ້ ເພິ່ນຕໍ່ ກຳລັງຕໍ່ໃໝ່ຢູ່ພີ່ນ້ອງ. ໂອ້ ລາວກໍໃສ່ເຫຼັກບະລອງເຂົ້າແດ່ໄດ໋ພີ່ນ້ອງ. ຫຼັງຈາກໄດ້ຖາມພໍ່ເພິ່ນ ຖາມພໍ່ນ້ອງເໜືອ ແລ້ວກະຖາມອ້າຍເພິ່ນ ແລ້ວກະລາວໄລ່ວ່າ ສັງກະສີນີ້ກະຊິໝົດຂ້າງລະເຈັດແຜ່ນ ຕົກ 14 ແຜ່ນ. ຮະ ທາງໃດກໍໄດ້ເບິດ. ອີກໜຶ່ງບໍ່ ໃຫ້ສາວຜູ້ໄທຂັບເລີຍພີ່ນ້ອງເອີຍ. ປ່ຽນກັນຂັບ ເພື່ອແລ້ວກໍປ່ຽນກັນ. ສຳບາຍດີພີ່ນ້ອງ ສຳບາຍດີ. ເປີດຄລິບມື້ນີ້ມາບ້ານນ້ອງເໜືອ ແຕ່ກ່ອນຈະບ້ານນ້ອງເໜືອ ກິນເຂົ້າຢູ່ແຄມເຊກ່ອນ ແຄມແມ່ນ້ຳກ່ອນພີ່ນ້ອງ ກິນເຂົ້າທ່ຽງ. ທາງນັ້ນກໍມີການກໍ່ສ້າງພີ່ນ້ອງ ເຂົາຈັກເຂົາເຮັດຫຍັງ ຫຍັງຂອງເຂົາບໍ່ຈັກ ແຕ່ວ່າທາງເຮົານີ້ກິນເຂົ້າກ່ອນ. ຄືວ່າ ອັນ ກອງທັບເດີນດ້ວຍທ້ອງ ກອງທັບຕ້ອງເດີນດ້ວຍທ້ອງພີ່ນ້ອງ. ກິນເຂົ້າກ່ອນແລ້ວຈຶ່ງເຂົ້າໄປບ້ານນ້ອງເໜືອ. ຂ້າຍັງລໍທຸກວັນ ແຄ່ໄດ້ເຫັນເທີໃນຝັນ ຫົວໃຈກໍເບີກບານ ສາວງາມບ້ານປ່າ ດັ່ງດອກໄມ້ກາງໄພ ແມ້ຫ່າງໄກພຽງໃດ ຂ້າກໍຍັງຮັກເທີ. ສັກກີ່ຄືນວັນກໍໄມ່ຫວັ່ນໃຈ ແຄ່ມີເທີໃກ້ ແຄ່ໄດ້ມອງໜ້າ ສາວງາມບ້ານປ່າ ເທີຄືດວງດາວພາວແສງອັນໄກ ຂໍສັກຄັ້ງທີ່ໄດ້ເອື້ອມມືໄປສຳຜັດເທີ ສາວງາມບ້ານປ່າ ຂ້າຍັງລໍທຸກວັນ ແຄ່ໄດ້ເຫັນເທີໃນຝັນ ຫົວໃຈກໍເບີກບານ ສາວງາມບ້ານປ່າ ດັ່ງດອກໄມ້ກາງໄພ ແມ້ຫ່າງໄກພຽງໃດ ຂ້າກໍຍັງຮັກເທີ ຈະກີ່ຄືນວັນກໍໄມ່ຫວັ່ນໃຈ ແຄ່ມີເທີໃກ້ ແຄ່ໄດ້ມອງໜ້າ ສາວງາມບ້ານປ່າ ເທີຄືດວງດາວພາວແສງອັນໄກ ຂໍສັກຄັ້ງທີ່ໄດ້ເອື້ອມມືໄປສຳຜັດເທີ. ແນ່ ເຮັດເຮືອນໃໝ່ແລ້ວບໍ່? ບໍ່ພໍບໍ່? ເຮັດດົງຕະໄມ້ແລ້ວບໍ່? ໂອ້ ນ້ອງເໜືອເຮັດເຮືອນໃໝ່ແລ້ວພີ່ນ້ອງເອີຍ ດີໃຈນຳ ດີໃຈນຳ. ເໜືອເດ້ ເໜືອໄປໃສ? ຢູ່ເຮືອນບໍ່? ໂອ້ ເຮັດເຮືອນໃໝ່ແລ້ວ. ໂອ້ ນ້ອງເໜືອຍົກເຮືອນໃໝ່ແລ້ວພີ່ນ້ອງ. ຈັກແມັດຄູນຈັກແມັດນີ້? 4 ຄູນ 6. ໂອ້ ກໍໄດ້ເລື່ອງເຕີບຢູ່ ເພາະເພິ່ນເປັນຊ່າງເອງນີ້ເດ້ພີ່ນ້ອງເອີຍ. ນ້ອງເໜືອກຳລັງເຮັດຫຍັງຢູ່ເດ້? ສະບາຍດີ. ສະບາຍດີເດີ. ປ້າ ມື້ນີ້ຜົມຫຍຸ້ງຜົມຫຍອງອີ່ຫຼີ. ກຳລັງໜຶ້ງເຂົ້າບໍ່? ມາເຫັນນ້ອງເພິ່ນໜຶ້ງເຂົ້າພໍດີພີ່ນ້ອງເອີຍ. ຊິງຽງໆໜ້ອຍໜຶ່ງເດີ. ສາວລາວມາເຫັນກໍພໍດີໜຶ້ງເຂົ້າໜຶ້ງຂອງພີ່ນ້ອງ. 2 ໂມງ ໜຶ້ງເຂົ້າແລ້ວພີ່ນ້ອງ ໜຶ້ງເຂົ້າຕາເວັນອີ່ຫຼີ ເຂົ້າໝົດແລ້ວເນາະ. ມື້ນີ້ບໍ່ໄດ້ໄປໃສບໍ່ມື້ນີ້? ຢູ່ເຮືອນ. ໄດ້ເຮືອນໃໝ່ແລ້ວເນາະ. ໂອ້ ດີໃຈນຳ ດີໃຈນຳ. ດຽວຈັ່ງແລງໆ ຈັ່ງຣີວິວລົງທາງບ້ານຟ້າພີ່ນ້ອງ. ປາໂຕ ຮ້ອນເດ້ມື້ນີ້. ບ່າວຈ້ອຍເຂົ້າມາມື້ນີ້ລະແມ່ນນ້ອງເໜືອເພິ່ນຍົກ ຈັກມື້ລະຍົກເຮືອນນີ້? 2 ມື້ 2 ມື້ນີ້ບໍ່? ນີ້ ບັດນີ້ໄດ້ເຮືອນໃຫຍ່ຢູ່ແລ້ວບັດນີ້ເນາະ. ເຮັດແລ້ວບາດດຽວເລີຍບໍ່ ຫຼືວ່າເຮັດເທື່ອລະໜ້ອຍໄປກ່ອນ? ເຮັດເທື່ອລະໜ້ອຍ ບໍ່ມີເງິນຊື້ສະປໍ. ບໍ່ມີເງິນຊື້ຫຍັງເກາະ? ຊື້ສະປໍ. ສະປໍ ສະປໍກໍຄືສັງກະສີແມ່ນບໍ່? ໂອ້ ມີແຕ່ຕັ້ງໄວ້ນີ້ກ່ອນບໍ່? ແມ່ນ. ໂອ້ ສັງກະສີຍັງບໍ່ໄດ້ມາໃສ່ບໍ່? ເບິ່ງກ່ອນ ເບິ່ງພໍ່ເພິ່ນເຮັດກ່ອນ. ພໍ່ເຮັດເອງເລີຍເນາະ. ໂອ້ ພໍ່ເພິ່ນເປັນຊ່າງເລີຍພີ່ນ້ອງ. ໂອ້ ດີໃຈກັບນ້ອງເພິ່ນພີ່ນ້ອງ ດີໃຈກັບນ້ອງເໜືອທີ່ມີເຮືອນຍົກຂຶ້ນມາແລ້ວ. ໂອ້ຍ ເພິ່ນປູແປ້ນປະມານໜຶ່ງແລ້ວພີ່ນ້ອງ. ເຮືອນ 4 ຄູນ 6 ຖາມພໍ່ເພິ່ນນະພີ່ນ້ອງ 4 ຄູນ 6 ແລ້ວເກາະແຊັກອອກມາອີກໜ້ອຍໜຶ່ງ. ດີໃຈບໍ່ໄດ້ຕັ້ງເຮືອນແລ້ວ? ດີໃຈເນາະ. ອ້າຍກໍດີໃຈນຳໄດ໋ ອ້າຍມາເຫັນແບບນີ້ກະ ມັນມີການພັດທະນາຂຶ້ນ ແລ້ວກໍດີໃຈນຳພີ່ນ້ອງເອີຍ. ດີກວ່າເຮົາມາເຫັນມື້ໃດກໍຈຸດເດີມ. ເມື່ອມັນຍັງບໍ່ພໍ ເຮົາຈັ່ງວ່າກັນໃໝ່ເນາະພີ່ນ້ອງເນາະ. ພີ່ນ້ອງ FC ບ່າວຈ້ອຍ FC ນ້ອງເໜືອນີ້ ບໍ່ມີນັ້ນ ຢາກຊ່ອຍນ້ອງເໜືອແດ່ບໍ່ເນາະພີ່ນ້ອງເນາະ. ນ້ອງເພິ່ນວ່າຂາດສັງກະສີເດີພີ່ນ້ອງເດີ. ບ່າວຈ້ອຍວ່າໜ້າຈະຂາດຫຼາຍຢ່າງແຫຼະ ແຕ່ວ່າເຮົາເບິ່ງລາວເຮັດກ່ອນ ລາວຊິໄປໃນທາງແບບໃດ ໃນຂາດຫຍັງ ເພາະວ່າຢູ່ໃນເຮືອນເພິ່ນກໍບໍ່ມີຫຍັງຫຼາຍເດ້ພີ່ນ້ອງເນາະ. ມີແຕ່ຕັ້ງເຮືອນກ່ອນ ຂາດສັງກະສີເນາະ. ໂອ້ ພີ່ນ້ອງ FC ຂອງບ່າວຈ້ອຍກໍຊ່ອຍເຫຼືອນ້ອງເໜືອແດ່ເດີພີ່ນ້ອງເດີເນາະ. ຂໍໃຫ້ນ້ອງເພິ່ນໄດ້ມີເຮືອນຢູ່ທີ່ໜາແໜ້ນພີ່ນ້ອງເນາະ. ຜູ້ໃຫຍ່ FC ຈາກທັງໃນ ແລະ ຕ່າງປະເທດພີ່ນ້ອງ. 4 ຄູນ 6 ໃຫຍ່ຈົບເຈືອໄດ້ ຖືວ່າໂອເຄແລ້ວ. ຍັງຂາດສັງກະສີເພິ່ນວ່າເນາະ. ສັງກະສີກໍໜ້າຈະ ບໍ່ຮູ້ວ່າສັງກະສີແບບໃດເພິ່ນເອົາ ໜ້າຈະເປັນອາລູຊິງແຫຼະພີ່ນ້ອງ. ໄດ້ເຮືອນມື້ນີ້ລະຄັກແລ້ວນີ້ ພໍ່ເພິ່ນເປັນຊ່າງເອງເນາະ. ແມ່ນ. ຢາກມືດໆນະພໍ່ ພໍ່ເປັນຊ່າງເອງ ໃຄແນ່ບໍ່ໄດ້ຈ້າງ. ຜູ້ໃດ ຜູ້ນັ້ນມາ ຜູ້ຊາຍນະ ໃຜນະ? ອ້າຍເຮົາ. ອ້າຍບໍ່? ແມ່ນ. ອ້າຍແທ້ໆບໍ່? ອ້າຍຄົນບ້ານ. ໂອ້ ອ້າຍລູກປ້າລູກລຸງ. ອ້າຍລູກປ້າລຸງມາຊ່ອຍ. ໂອ້ຍ ດີໃຈຫຼາຍ ດີໃຈຫຼາຍ. ແຕ່ວ່າບໍ່ໄດ້ກົບເລີຍ ໄມ້ບໍ່ໄດ້ກົບເລີຍ ເອົາຕາມນັ້ນເລີຍນະ. ຄືວ່າແລ້ວ ບໍ່ມີໄຟຟ້າເດ້ເຂດນີ້ ມີແຕ່ເລື່ອຍມືເອົາແຫຼະ ເລື່ອຍມືຢ່າງດຽວເລີຍແຫຼະພີ່ນ້ອງ. ບໍ່ມີກົບ ບໍ່ມີເກັບເນາະ. ເບິ່ງນ້ອງເພິ່ນເຮັດໄປກ່ອນເນາະພີ່ນ້ອງເນາະ. ກະ ເຮົາກະ ທາງບ່າວຈ້ອຍນີ້ກະວອນ FC ແລ້ວພີ່ນ້ອງເນາະ ວອນ FC ໃຈບຸນ ໃນຊ່ອງເຮົາມີຜູ້ໃດ ມີທ່ານໃດທີ່ມີຈິດໃຈຢາກຊ່ວຍເຫຼືອເພິ່ນເລັກໆນ້ອຍໆ ພໍໄດ້ຊື້ຕະປູ ພໍໄດ້ປະກອບສ່ວນນະພີ່ນ້ອງເນາະ ພໍໄດ້ປະກອບສ່ວນ ຊື້ຕະປອກຕະປູບໍ່ ຊື້ສັງກະສີບໍ່. ໄປ ຂຶ້ນໄປເບິ່ງປະ ຂຶ້ນໄປຣີວິວກ່ອນພີ່ນ້ອງ. ຂຶ້ນໄດ້ບໍ່? ໄດ້ຕິສ່ຳນີ້ ຄື ເບິ່ງໝໍ້ເຂົ້າເດີຫຼ້າເດີ ຍຸອຸ້ຍແດ່. ໂອ້ຍ ດີໃຈນຳ ດີໃຈນຳ. ໂອ້ຍ ເປັນຕາຊິບໍ່ລອດແທ້ບັນໄດເພິ່ນນະ. ໂອ້ ເພິ່ນຕໍ່ ກຳລັງຕໍ່ໄມ້ຢູ່ພີ່ນ້ອງ. ໃຫ້ມັນ ໂອ້ ລາວກໍໃສ່ເຫຼັກບະລອງເຂົ້າແດ່ໄດ໋ພີ່ນ້ອງ. ຂຶ້ນມາຣີວິວກ່ອນພີ່ນ້ອງ. ຈາກເສົານີ້ປະມານ 2 ແມັດປາຍເນາະ ຈາກພື້ນຫາເສົານີ້ 2 ແມັດປາຍບໍ່? 2 ແມັດ 20 ສ່ຳນີ້ແຫຼະ. ຂ ຄັນໄຕ່ສູງຫຼາຍບັດເປືອງແປ້ນອີກ. 2 ແມັດ 5 2 ແມັດ 5 ແລ້ວພໍດີງາມ ແຕ່ວ່າບໍ່ໄດ້ໃສ່ແປ້ນ. ເອົາຂຶ້ນມາ ຍ່າງມາພີ້ນ້ອງເນີ ຍ່າງມາພີ້. 4 ຄູນ 6 ພີ່ນ້ອງ ແຊັກມັນຕ່າງຫາກອີກ. ສອງຫ້ອງ ເຮືອນສອງຫ້ອງ. ຝາກໍຝາແປ້ນບໍ່? ບໍ່ພໍບໍ່? ໃສ່ແປ້ນບໍ່ ໃສ່ຫຍັງ? ຝາມັນນີ້ໃສ່ແປ້ນບໍ່ ຫຼືວ່າສານເອົາ? ແປ້ນ. ໃສ່ແປ້ນເນາະ. ໂອ້ ຄັນໄດ້ເຄື່ອງໄດ້ຄົບໝົດແລ້ວງາມ. ສັງກະສີ ສັງກະສີອັນນັ້ນບໍ່ ເຈົ້າໃສ່ບໍ່? ສັງກະສີແບບນັ້ນບໍ່ ຫຼືວ່າສັງກະສີຂາວ? ນີ້ແບບນີ້. ເອີ ອາລູຊິງແບບນີ້ ແພງແດ່ໄດ໋ແບບນີ້ໄດ໋. ເມທັນຊີດ ພີ່ນ້ອງ ເມທັນຊີດ ເພິ່ນໃສ່ເມທັນຊີດ ຫຼັງຄາເມທັນຊີດ. ໂອ້ ໄປສັ່ງຢູ່ໃນພຸ້ນແຫຼະເນາະ ບ້ານດົງພຸ້ນແຫຼະເນາະ ໄປສັ່ງຢູ່ບ້ານດົງພຸ້ນແຫຼະເນາະ. ເອີ. ເຮັດຫຍັງ ໃສ່ຫຍັງມາ ໃສ່ລົດຈັກບໍ່? ເອີ ລົດຈັກ. ຄັນແກ່ມາແຕ່ພຸ້ນນະ. ເອີ. ເອີ ມັນຍາວກະວິດບໍ່ ໝົດບໍ່ ລົດຈັກກະຍາວກະໝົດບໍ່ ແບບຫຼັງຄານີ້ໝົດບໍ່ ແກ່ໃສ່ລົດຈັກກະໄດ້ບໍ່? ສາມຄັນກະໝົດ. ເອີ. ສອງຄັນ. ສອງຄັນ. ເອົາຊົ່ວດຽວເລີຍແຫຼະເນາະ ຍາວບາດດຽວເລີຍແຫຼະເນາະ ບໍ່ຕໍ່ແລ້ວເນາະ. ເອີ. ເນາະ 4 ຄູນ 6 4 ຄູນ 6 ອັນນີ້ 6 ແມັດເນາະ. ເອີ. 6 7 ສະແດງວ່າເປັນ 7 ແມັດ ເອົາອອກຂ້າງນີ້ 50 ບໍ່ ທວນມັນອອກ 50 ບໍ່? ແມ່ນ. ອອກ ເອົາ 60 ຫຼື 50? 50. 50 ພໍດີງາມເຫັນ. ຖ້າບາງຄົນມັກນີ້ 60 70 ມັນກໍກວ້າງໂພດເຫັນ ຍາວໂພດທວນມັນ. ຄັນເອົາອອກ 50 ກໍຂ້າງນີ້ 50 ຂ້າງ 50 ເປັນ 7 ແມັດ ເປັນສັງກະສີເຈັດແຜ່ນ ເມທັນຊີດເຈັດແຜ່ນ. ແມ່ນ. ເອີ ຂ້າງນີ້ເຈັດ ຂ້າງນີ້ເຈັດ ເປັນ 14 ແຜ່ນ. ໂຕນີ້ຊິຍາວກວ່າໝູ່ແລ້ວໂຕນີ້ ຂ້າງນີ້ຈະຍາວກວ່າໝູ່ ເພາະມັນມີ 4 ແມັດ 3. ໂອ້ 4 ແມັດ 3 ໂຕນີ້ເດ້? ໂຕນີ້ 3 ແມັດ. 3 ແມັດ. ອໍ ເຈົ້າແທກຮຽບຮ້ອຍແລ້ວເນາະ? ແທກແລ້ວ. ໂອ້ 3 ແມັດກັບ 4 ແມັດ 3 ແມັດໜຶ່ງເທົ່າໃດດຽວນີ້ 70 ບໍ່? ໂຕ 70 ເມທັນຊີດນະ ຫຼັງຄານະ ສັງກະສີນະ. ຈັກແຫຼະ ເຂົາຊື້ ຕະກີ້ເດ້ 60. ຮະ? ເຂົາຊື້ຕະກີ້ເດ້ 60. ບໍ່ໄດ້ແລ້ວ 60 ນີ້ນະ. ບໍ່ໄດ້ເລີຍບໍ່? ບໍ່ໄດ້ ກໍປະມານ 70 65 70 ຂຶ້ນໄປນະ ປະມານນັ້ນແຫຼະ. ຕໍ່ແມັດໜຶ່ງພີ່ນ້ອງ ເມທັນຊີດນະ. ໄລ່ແລ້ວແຫຼະ ຂ້າງໜຶ່ງຈັກແມັດ ຈັກແມັດ ຈັກແມັດ ຂ້າງລະເຈັດແຜ່ນ ມາໄລ່ ກໍເປັນເງິນແລ້ວແຫຼະພີ່ນ້ອງ. ປາລົງ ປານ້ອງເໜືອ ປາຮອດແລ້ວ ພໍໄດ້ອັນນັ້ນ ຕ້ອງໃຊ້ງົບຊື້ ໃຊ້ງົບຊື້ສັງກະສີຫຼາຍເຕີບເດ້ເນາະ ຫຼາຍລ້ານເຕີບເດ້ ປະມານ 5-6 ລ້ານພຸ້ນເດ້ນີ້. ໄດ້ແຫຼະ. ສ່ຳນັ້ນເດ້. ເອີ. ປະມານ 10,000 ບາດພີ່ນ້ອງ ບໍ່ໄປໃສແລ້ວເນາະ. ໄດ້ງົບມັນໃຄແນ່ເນາະ. ຫຼັງຈາກໄດ້ຖາມພໍ່ເພິ່ນ ຖາມພໍ່ນ້ອງເໜືອ ແລ້ວກະຖາມອ້າຍເພິ່ນ ແລ້ວກະລາວໄລ່ວ່າ ສັງກະສີນີ້ກະຊິໝົດຂ້າງລະເຈັດແຜ່ນ ຕົກ 14 ແຜ່ນ. ແຕ່ເບື້ອງນີ້ຈະ ເບື້ອງຊ້າຍມືເຮົານີ້ຈະໃຊ້ຫຼາຍນະພີ່ນ້ອງ. ເຫັນອ້າຍເພິ່ນວ່າແປ້ນຝາກໍບໍ່ພໍ ແປ້ນຝາ ແປ້ນປູນີ້ໄດ້ແລ້ວ ຍັງແປ້ນຝາອາດຈະບໍ່ພໍ. ສັງກະສີນີ້ແຫຼະຕ້ອງໃຊ້ງົບຫຼາຍເລີຍພີ່ນ້ອງ. ເອົາມືລົງລະ ບໍ່ກອດເອິກ ເຮັດອັນນີ້ ເຮັດອັນນີ້. ເອີ ໃຜຊິໄປກອດເອິກ. ເຮັດໄດ້ຈັ່ງໄດ້ເງິນອັນຊື້ສັງກະສີບາດນີ້? ບໍ່ເຮັດ. ໄປຮັບຈ້າງບໍ່? ໄປຮັບຈ້າງບໍ່ມີ. ໄດ້ສັງກະສີໃສ່ໃໝ່ງາມເລີຍເຮືອນ. ໃຫ້ FC ຊ່ອຍເນາະ. ໂດຍ. FC ນ້ອງເໜືອຊ່ອຍແດ່ເດີ ບາດນີ້ ຊ່ອຍນ້ອງເໜືອຊື້ສັງກະສີແດ່ເດີ. ເມທັນຊີດ ໃສ່ແຜ່ນເມທັນຊີດພີ່ນ້ອງ. ໃຄແນ່ແຕ່ພໍ່ເພິ່ນເປັນຊ່າງເນາະ. ເບື້ອງຕົ້ນບ່າວຈ້ອຍກໍດີໃຈແລ້ວທີ່ນ້ອງເໜືອຊິໄດ້ມີເຮືອນຢູ່ທີ່ໜາແໜ້ນພີ່ນ້ອງ. ເພິ່ນກໍຈະໄດ້ດີອົກດີໃຈເນາະ ຍາມໜ້າຝົນຈະໄດ້ໝ່ອງຢູ່ສະບາຍ. ມື້ນີ້ບໍ່ໄປໃສເນາະ ມື້ນີ້ເນາະ. ໜຶ້ງເຂົ້າເຮັດກິນໃຫ້ພໍ່ໃຫ້ອ້າຍແດ່ເນາະ. ແມ່ໄປໃສແມ່ນະ? ໄປຫາຫວາຍ. ຮະ? ໄປຫາຫວາຍ. ໄປຫາຫວາຍ. ໂອ້ ຫາແນວກິນນີ້ແຫຼະເນາະ ມາສູ່ກິນ. ເອົາ ຢ້ຳອີກເດີພີ່ນ້ອງເດີ ພີ່ນ້ອງ FC ທ່ານໃດທີ່ຕ້ອງການທີ່ຈະຊ່ວຍເຫຼືອ ຫຼືວ່າສົມທົບຊ່ວຍເຫຼືອຄອບຄົວນ້ອງເໜືອເພິ່ນເນາະ ເພິ່ນກຳລັງສ້າງເຮືອນໃໝ່ພີ່ນ້ອງ. ຖ້າມີຈິດໃຈຢາກຊ່ວຍເຫຼືອເພິ່ນເລັກໆນ້ອຍໆກໍໄດ້ເດີພີ່ນ້ອງເດີ ຕາມກຳລັງຊັບຂອງຕົນເອງພີ່ນ້ອງ. ເພາະວ່າເພິ່ນກໍຈະໃຊ້ເງິນຫຼາຍຂະໜາດແລ້ວສ້າງນີ້ ບໍ່ວ່າຈະເປັນຕະປູ ສັງກະສີ ແປ້ນຝາ ພີ່ນ້ອງເນາະ. ພໍ່ຈ້ອຍກະໄດ້ແຕ່ເປັນສື່ນຳສະເໜີ ເພື່ອມີ FC ທ່ານໃດເຫັນອົກເຫັນໃຈກໍຕິດຕໍ່ບ່າວຈ້ອຍເຂົ້າມາເດີພີ່ນ້ອງເດີ. ມື້ນີ້ນ້ອງເໜືອແບບບໍ່ໄດ້ແຕ່ງໜ້າເລີຍເດ້ພີ່ນ້ອງ ໜ້າສົດເລີຍເນາະ. ຊ່ວຍວຽກພໍ່ເດ້ມື້ນີ້ ພໍ່ຍົກເຮືອນ ແລ້ວກໍນ້ອງເພິ່ນກໍຕຽມເຄື່ອງຕຽມຂອງ ຕຽມແນວຢູ່ແນວກິນ. ບັດນ້ອງເໜືອຖາມແດ່ ຄັນແລ້ວເຮືອນນີ້ນອນຢູ່ນີ້ບໍ່ ຫຼືຍັງໄປນອນ? ນອນຢູ່ເຮືອນ. ຄັນແລ້ວນອນເຮືອນຕົວເອງເລີຍເນາະ ບໍ່ໄປນອນເຮືອນໝູ່ເນາະ. ໂອ້ ແລ້ວໄວເດ້ຊະເນາະ. ນ້ອງເພິ່ນຊິໄດ້ນອນຢູ່ໃນເຮືອນຕົວເອງເປັນຫຼັກເປັນແຫຼ່ງຫັ້ນນະພີ່ນ້ອງ. ນະປັດຈຸບັນນີ້ນ້ອງເພິ່ນໄປນອນເຮືອນໝູ່ເດ້ ໄປນອນເຮືອນນ້ອງໄໝ ເພາະວ່າມັນນອນບໍ່ໝົດກັນໃນເຮືອນລາວ. ກໍຊິຍັງດົນຢູ່ພີ່ນ້ອງ ໄດ້ໂຄງຮ່າງແລ້ວກໍຍັງຂາດງົບຫຼາຍເດ້. ຄັນເພິ່ນແລ້ວໄວຊະ ໂອ້ ດີເນາະ ເພາະວ່າຕ້ອງໃຊ້ເງິນຫຼາຍເຮັດເຮືອນພີ່ນ້ອງເອີຍ. ເພາະວ່າຈະເປັນສັງກະສົກກະສີ ແປ້ນຟູແປ້ນຝາ ຄັນເງິນບໍ່ຫຼາຍເຮັດບໍ່ໄດ້ດອກເນາະ ນ້ອງເໜືອເນາະ. ເຫັນອັນພໍ່ວ່າບາງເທື່ອກໍຝາບໍ່ພໍເດ້ວ່າ ຍັງຂາດສັງກະສີ. ຟ້ອງເອື້ອຍແຫຼະ. ນ້ອງນ້ອຍລາວເດ້ພີ່ນ້ອງ. ໄປຕັກນ້ຳເດີພີ່ນ້ອງເອີຍ ບັດນີ້ໄປຕັກນ້ຳກິນໄດ໋ນີ້ເນາະ. ເດັກນ້ອຍໃນຊົນນະບົດນີ້ຫຼາຍຄົນບໍ່ໄດ້ໃສ່ເສື້ອຜ້າ. ເຂົາ ໃຄນີ້ ໃຄນີ້ ນ້ອງເໜືອ ເອີຍ ນ້ອງວອນ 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 ສະບາຍດີ FC ແດ່. ສະບາຍດີ. ເຮັດຫຍັງຢູ່? ໜຶ້ງເຂົ້າແລ້ວບໍ່? ຢູ່ ບໍ່ໄດ້ໄປຕັກນ້ຳພີ້ ປິ່ນມາພີ້ ຫັນໜ້າມາໃສ່ກັນ ໂບ ປິ່ນ ບໍ່ໄດ້ໄປຕັກນ້ຳບໍ່? ໄປເຢັດແລ້ວບໍ່ເດີ? ເຢັດນຳ ເຢັດນຳ. ເອົ້າ ໄປໄວອະເລີຍ ເຂົ້າຍັງບໍ່ໜຶ້ງບໍ່? ນັ້ນບໍ່ ເອົາຫຼານບໍ່? ເພິ່ນບໍ່ຄ່ອຍໄດ້ເຂົ້າກ້ອງນຳໝູ່ດອກ. ບໍ່ໄດ້ໄປຕັກນ້ຳເນາະ? ຈະໄດ້ໄປບໍ່? ເຢັດນຳ ເຢັດນຳ ເຢັດນຳເດີ. ໄດ້ເຂົ້າກ້ອງນຳຜູ້ໜ້ອຍໜຶ່ງ ເວົ້າບໍ່ຫຼາຍພີ່ນ້ອງເອີຍ. ຂະໜາດບ່າວຈ້ອຍເອງກໍຍັງ ກໍໄດ້ໄປຖ່າຍນ້ອງລາວນີ້ ໂອ້ຍ ເວົ້າໜ້ອຍເອີຍ. ເປັນຄົນທີ່ບໍ່ຄ່ອຍໄດ້ເວົ້າພີ່ນ້ອງ. ປົກກະຕິແລ້ວ ພາສາຊົນເຜົ່າເພິ່ນເອງກໍບໍ່ເວົ້າຫຼາຍ ບັດພາສາລາວແຮງບໍ່ເວົ້າເລີຍ ແຮງແລ້ວເລີຍ. ຍັງບໍ່ໜຶ້ງເຂົ້າເນາະ ຮ້ອນເນາະ. ຈັກໂມງໜຶ້ງເຂົ້າ? ຊົ່ວໂມງ ຂໍໂດຍ. ວ່ານາຍເຂົ້າໃຫ້ໜູກໍເຫຼືອ. ໂອ້ ມື້ນີ້ພັກ ຍັງບໍ່ຢາກໜຶ້ງມື້ນີ້ນະ ຖືວ່າຍັງຂີ້ຄ້ານຢູ່. ໂອເຄ ໄປກ່ອນ ບາຍບາຍ. ບາຍບາຍ. ກູໄປຕາມນ້ອງເໜືອໄປຕັກນ້ຳກ່ອນ. ໂອ້ຍ ນ້ຳກິນນີ້ຄ່ອຍເດ້ເນາະ ບາດນີ້ເນາະ. ມັນໄຫຼບໍ່ແຮງແລ້ວພີ່ນ້ອງ ບາດນີ້. ນ້ຳລິນຈາກພູເຂົາ. ນີ້ບ້ານນີ້ຕ້ອງເຮັດນ້ຳໃຫ້ເຂົານີ້ ບ້ານນີ້ ໂຄງການຊ່ວຍເຫຼືອນະ ແຕ່ວ່າໄປເຮັດຖະໜົນຫົນທາງອີກ ເຊິ່ງບໍ່ໄດ້ຕອບໂຈດ. ໄດ້ນ້ຳລິນແທ່ງໃຫຍ່ໆໃຫ້ເຂົາເຈົ້ານີ້ ຈັກ 6,000 ລິດ ແລ້ວແມ່ນສະບາຍເລີຍພວກເຂົານີ້ ໄດ້ນ້ຳກິນເປັນຫຼັກເປັນແຫຼ່ງ. ເອົາມາເອົາໜ້ອຍແທ້ນ້ອງ ຄືບໍ່ເອົາຈັກຫຼາຍໆນີ້? ຍັງມີເນາະ. ຫານ້ຳກິນເມືອເຮືອນພີ່ນ້ອງ ຕັກນ້ຳກິນແລ້ວນີ້. ໂອ້ ຍ່າງນຳນ້ອງເພິ່ນນີ້ຂາຈົນລອຍເນາະ. ໂອ້ ຈົນໝວກກໍບໍ່ໃສ່. ຍ່າງຜ່ານເຮືອນນ້ອງວອນ ສົງໄສກຳລັງຊິໜຶ້ງເຂົ້າເທົ່ານັ້ນກະ. ໂອ້ຍ ຟືນໜຶ້ງເຂົ້າເພິ່ນກະ ຊ່ວຍເຂົ້າແລ້ວພີ່ນ້ອງເອີຍ. ໂອ້ ຮ້ອນຂະໜາດພີ່ນ້ອງ ບ່າຍ 2 ບ່າຍ 3 ໜຶ້ງເຂົ້າຮຽບຮ້ອຍ. ເຂົ້າພັນມາເລ ປະມານນີ້ແຫຼະ ເຂົ້າໄຮ່ ເຂົ້າພັນມາເລ ເຂົ້າພັນມາເລ ເຂົ້າມາເລ ຈະສີແບບນີ້. ໂອ້ ໄຟກໍສຸມເຂົ້າແຮງ. ນ້ອງເນື້ອແນມກ້ອງນະ ນ້ອງເນື້ອ. ມື້ນີ້ມາໃນລຸກໜ້າສົດເລີຍມື້ນີ້ ເທີເລີຍບໍ່ຢາກແນມກ້ອງປານໃດ ປົກກະຕິກໍບໍ່ຢາກແນມກ້ອງຢູ່ແລ້ວ. ໂອເຄລະພີ່ນ້ອງເອີຍ ກະມື້ນີ້ເຂົ້າມາກະ ບ່າວຈ້ອຍໄປຫານ້ອງຄອງ ແລ້ວກະມາແວ່ກັບນ້ອງເນື້ອພີ່ນ້ອງ. ເພິ່ນກະ ມື້ນີ້ກະວຽກງານເພິ່ນກະເຮັດຢູ່ເຮັດກິນໃຫ້ພໍ່ເນາະ ເພາະວ່າພໍ່ກຳລັງເຮັດສ້າງບ້ານຢູ່ ເຮັດເຮືອນຢູ່ພີ່ນ້ອງເນາະ. ເອົາລະ ເຮົາກໍຊິຈົບຄລິບໄວ້ສ່ຳນີ້ລະ. ສຸດທ້າຍນີ້ກໍຝາກຄືເກົ່າເດີພີ່ນ້ອງເດີ ທ່ານໃດມີນ້ຳຈິດນ້ຳໃຈຢາກຊ່ອຍເຫຼືອຄອບຄົວນ້ອງເນື້ອ ກໍຕິດຕໍ່ເຂົ້າມາເດີພີ່ນ້ອງເດີ ດຽວບ່າວຈ້ອຍເປັນສະພານບຸນໃຫ້ເນາະ. ກໍຄືຊ່ວງນີ້ເພິ່ນເຂົ້າສູ່ການສ້າງບ້ານໃໝ່ ຕ້ອງໃຊ້ງົບໃຊ້ຫຍັງຫຼາຍເນາະພີ່ນ້ອງເນາະ. ຄືນ້ອງເພິ່ນເວົ້າແລ້ວ ເດັກຍັງຂາດງົບຊື້ສັງກະສີພີ່ນ້ອງເນາະ ແລ້ວກໍພວກແປ້ນຝາພີ່ນ້ອງເນາະ ຍັງຂາດຫຼາຍເພິ່ນວ່າເນາະ. ທ່ານໃດມີຈິດໃຈຢາກຊ່ອຍເຫຼືອ ແບ່ງເບົາຄວາມຍາກລຳບາກ ຄວາມຍາກຈົນ ກໍຕິດຕໍ່ເຂົ້າມາໄດ້ເດີພີ່ນ້ອງເດີ. ໂອເຄເນາະ ຄລິບວິດີໂອນີ້ຂໍຈົບໄວ້ສ່ຳນີ້ກ່ອນ. ຂໍຂອບບຸນຂໍຂອບຄຸນ FC ທຸກທ່ານທີ່ໃຫ້ການຮັບຊົມຕະຫຼອດສະເໝີມາເນາະ. ພົບກັນໃໝ່ໃນ EP ໜ້າ. ສຳລັບ EP ນີ້ສະບາຍດີ.